በስመ አብ ወወልድ ወመንፈስ ቅዱስ አሐዱ አምላክ። ገድለ አባ ጰንጠሌዎን ጸሎቱ ወበረከቱ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ወአስተርአይዎ እሉ ቅዱሳን ሃይማኖተ ክርስትና እንተ መሠረተ አባ ከሣቴ ብርሃን ውስተ ኩሉ ብሔረ ኢትዮጵያ እንዘ ይገብሩ ተአምረ ወመንክረ። ወአሐዱ አባ ይስሐቅ ዘውእቱ ገሪማ እምእሉ ቅዱሳን ገብረ በዓተ በገዳመ ደራ ወገብረ ብዙኃተ ተአምራተ። ቦ ጊዜ ዘኢያቀውም ፀሐይ ወቦ ጊዜ እለ ይትኤዘዙ ሎቱ ዕፁብ ወአእባን ለመፍቅደ ኩሉ ግብሩ። ነግሀ ይዘርእ ኵናቶ ወሠርከ የአርግ ገራህቶ። የአርግ በራእየ ዲበ ዕፅ ወይከይድ ወዲበ ዐውድ ያወርድ ሥርናየ። ወበዕለቱ አተወ ዐውዶ ወተሰምዐ ዜናሁ ውስተ ኩሉ ምድር። ሕይወቱኒ ከመ መላእክት ወአብርሀ ሥነ ምግባሩ ከመ ፀሐይ ብሩህ ወከመ ወርኅ ንጹሕ። ወእምድኅረ ፈጸመ ትሩፋተ ገድሉ ተሰወረ እምዝንቱ ዓለም። ወእሉ ይቤሉ ዐርገ ውስተ ሰማይ አመ 17 ለወርኃ ሰኔ። ወበእንተዝ ተጽሕፈ ዜና ነገሮሙ ወሥነ ገድሎሙ ለእሙንቱ ተስዓቱ ቅዱሳን አኮ ባሕቲቱ በብሔርነ አላ ሀሎ ውስተ ብሔረ አፍረንጅያ። ወታብዕል ተዝካረ በዓሎሙ ለእሉ ተስዓቱ ቅዱሳን ለለ ዓመቱ ቅድስት ቤተ ክርስቲያን። ወአልባቲሙሰ እሉ እሙንቱ አመ 15 ለመጋቢት አባ አሌፍ፣ አመ 16 ለጥር አባ ጽሕማ፣ አመ 14 ለጥቅምት አባ አረጋዊ፣ አመ 12 ለግንቦት አባ አፍጼ፣ ወአመ 17 ለሰኔ አባ ገሪማ፣ አመ 6 ለጥቅምት አባ ጰንጠሌዎን፣ አመ 16 ለኅዳር አባ ሊቃኖስ፣ አመ 19 ለግንቦት አባ ጉባ፣ አመ 16 ለጥቅምት አባ ይምአታ። ወመዋዕሊሆሙ ለካሌብ ንጉሠ ኢትዮጵያ ወገብረ መስቀል ወልዱ ኀብሩ ምስሌሆሙ አባ ጰንጠሌዎን አባ አረጋዊ በከዊነ አብ ወወልድ በፍቅር ወሰላም በሕገ ሥርዓተ ክርስትና። ወሐነጸ ቤተ ክርስቲያን ወደብረ በግብር መንፈሳዊ ወጽኑዕ ኅብረት ወሱታፌ ምክር እስከ ኮነ ፍጹመ መዋዕሊሆሙ። ወበእንተዝ እሉ ተስዓቱ ቅዱሳን ሐነጹ ገዳማዊተ በኢትዮጵያ እንተ ከፈለ ሰሜና አባ አረጋዊ ገዳመ ደብረ ዳሞ፣ ወአባ አሌፍ ገዳመ ብሕዛ፣ አባ ጽሕማ ገዳመ ጸደንያ፣ ወአባ አፍጼ ይሓ፣ አባ ገሪማ ገዳመ መደራ፣ ወአባ ጰንጠሌዎን ዘሀለወ በጥቀ አክሱም፣ አባ ሊቃኖስ ገዳመ ደብረ ቆናጽል፣ ወአባ ጉባ ወአባ ይምአታ ገዳመ ገርዓልታ። ወዝንቱ ኩሉ ዘኮነ በረድኤተ ቅዱሳን ነገሥታት በከመ አቅደምነ ነጊረ። ጸሎቶሙ ወበረከቶሙ ለእሉ ተስዓቱ ቅዱሳን አበው ወትረ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም።